ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒܬܐ ܘܒܢܝ̈ ܡܠܬܢ، ܐܚܘܢܘ̈ܬܢ ܡܫܝܚܝ̈ܐ، ܐܝܟܐ ܕܒܫܡܥܐ ܝܬܘܢ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܕܐܢܐ ܝܘܡܢ̈ܐ ܒܣܝܡ̈ܐ ܩܕ ܟܠܢ ܡܙܘܝܚ ܠܢ ܠܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܒܫܩܠܐ ܝܘܢ ܕܐܗܐ ܦܪܣܬ ܩܕ ܒܪܟܢ ܥܐܕܐ ܕܩܝܡܬܐ ܥܠ ܟܠܘܟܘܢ، ܘܒܣܒܪܐ ܝܘܢ ܩܕ ܐܘܦ ܩܐ ܕܐܢܝ ܐܚܘܢܘ̈ܬܐ ܐܪܬܘܕܘܟܣܝ̈ܐ ܐܚܪ̈ܢܐ، ܐܝܢܝ ܕܗܠܐ ܐܢܝ ܝܢܐ ܓܘ ܨܘܡܐ، ܘܒܬ ܡܙܝܚܝ ܠܥܐܕܐ ܕܩܝܡܬܐ ܐܝܟ ܕܒܚܫܒܐ ܝܘܢ، ܒܝܕܥܝܐ ܝܘܢ ܩܐ 2 ܒܝܪܚܐ ܕܒܐܬܝܐ ܝܠܗ. ܩܐ ܕܐܢܝ ܙܐ ܨܠܘܝܐ ܝܘܚ ܕܐܠܗܐ ܗܝܪܗܘܢ ܓܘ ܕܐܗܐ ܨܘܡܐ، ܘܒܣܒܪܐ ܝܘܢ ܘܒܛܠܒܐ ܝܘܢ ܡܢ ܡܪܝܐ ܩܕ ܐܬܐ ܚܕ ܝܘܡܐ ܩܕ ܐܗܐ ܥܐܕܐ ܕܩܝܡܬܐ ܟܠܢ ܐܝܟ ܡܫܝܚܝ̈ܐ ܡܢ ܐܘܕܠܐ ܥܒܕܚ ܠܗ، ܠܐ ܚܕܟܡܐ ܡܢܢ ܒܕܐܗܐ ܝܘܡܐ ܘܚܕܟܡܐ ܡܢܢ ܒܕܗܘ ܝܘܡܐ ܐܚܪܢܐ. ܡܪܝܐ ܗܝܪܢ ܓܘ ܕܐܢܐ ܝܘܡܢ̈ܐ ܩܕ ܐܚܢܢ ܡܙܘܝܚ ܠܢ ܥܐܕܐ ܕܩܝܡܬܐ، ܩܕ ܦܪܡܝܚ ܠܗ ܡܓܕ ܩܝܡܬܐ ܕܡܪܢ ܡܘܕܝ ܝܠܗ ܩܐ ܕܝܢ، ܐܝܟ ܕܡܘܟܪܙ ܗܘܐ ܠܝ ܩܐ ܕܝܘܟܘܢ ܒܐܢܝ ܝܘܡܢ̈ܐ ܕܩܝܡܬܐ. ܐܕܝܘܡ ܒܫܩܠܐ ܝܘܢ ܕܐܗܐ ܦܪܣܬ ܩܕ ܒܟܪܝܘܬܐ ܚܕ ܡܠܘܐܐ ܡܢܕܪܫ ܥܒܕܢ ܒܘܬ ܡܙܡܘܪܐ ܕܕܘܝܕ، ܘܐܝܢܝ ܕܐܕܝܘܡ ܒܬ ܗܡܙܡܢ ܩܐ ܕܝܘܟܘܢ ܥܠ ܡܙܡܘܪܐ ܕ41، ܐܢܝ ܡܢܘܟܘܢ ܕܐܝܬܠܗܘܢ ܒܠܫܢܐ ܕܓܢܢ، ܝܢ ܟܠ ܠܫܢܐ ܕܡܚܒܝ، ܡܨܝ ܩܪܐ ܠܗ ܡܙܡܘܪܐ ܕܕܘܝܕ. ܗܠܒܬ ܒܘܬ ܟܠܗ ܡܙܡܘܪܐ ܠܐ ܗܡܙܡܢ، ܐܝܢܐ ܒܬ ܫܩܠܢ ܦܪܝܫܐܝܬ ܓܘ ܕܐܢܝ ܓܪ̈ܓܐ ܩܕܡܝ̈ܐ ܐܝܢܝ ܕܕܘܝܕ ܡܠܟܐ ܒܐܡܪܐ ܝܠܗ: ܛܘܒܐ ܠܕܗܘ ܐܢܫܐ ܕܬܚܡܢ ܒܘܬ ܐܢܫܐ ܡܣܟܢܐ. ܒܝܘܡܐ ܕܒܝܫܬܐ ܡܪܝܐ ܒܬ ܦܨܐ ܠܗ. ܡܪܝܐ ܒܬ ܢܛܪ ܠܗ ܘܚܡܝ ܠܗ ܚܝܐ، ܒܬ ܦܐܫ ܒܪܝܟܐ ܥܠ ܐܪܥܐ، ܘܠܐ ܣܦܐ ܠܗ ܒܪܙܝܐ ܕܕܫܡܢܗ. ܡܢܕܝ ܩܕܡܝܐ، ܐܗܐ ܡܙܡܘܪܐ، ܗܡܘܢܐ ܪܒܐ ܡܢܘܟܘܢ ܒܘܫ ܙܘܕܐ ܝܕܥܝ ܡܢܝ، ܡܙܡܘܪܐ ܕ41 ܝܠܗ ܚܕ ܡܙܡܘܪܐ ܐܝܢܝ ܕܝܠܗ ܢܒܝܝܐ، ܝܢ نبوي، ܝܢ prophetic، ܐܝܢܝ ܕܗܡܙܘܡܐ ܝܠܗ ܒܣ ܕܡܪܢ ܝܫܘܥ ܡܫܝܚܐ. ܗܪ ܒܕܗܝ ܥܕܢܐ ܙܐ ܝܠܗ ܚܕ ܡܙܡܘܪܐ ܩܕ ܕܘܝܕ ܡܠܟܐ، ܣܒܒ ܝܠܗ ܒܓܢܗ ܟܬܝܒܗ ܐܗܐ ܡܙܡܘܪܐ، ܩܕ ܕܘܝܕ ܡܚܙܘܝܐ ܝܠܗ ܩܐ ܕܝܢ، ܐܝܬܠܗ ܬܪܝ ܩܛܪ̈ܐ، ܬܪܝ ܥܓܙܝܬ̈ܐ ܢܦܝܠܐ ܝܠܗ ܓܘܗ. ܚܕ ܝܠܗ ܡܪܥܐ ܕܓܢܗ، ܡܪܝܥܐ ܝܠܗ، ܘܗܝ ܕܬܪܝ ܝܠܗ ܨܠܘܝܐ ܒܘܬ ܕܫܡܢ̈ܐ ܕܝܗ. ܘܐܢܐ ܪܒܐ ܐܝܡܢ ܕܩܪܢ ܐܗܐ ܡܙܡܘܪܐ، ܪܒܐ ܡܢܕܝܢ̈ܐ ܬܚܪܢ، ܦܪܝܫܐܝܬ ܐܚܢܢ ܕܝܘܚ ܗܘܐ ܓܘ ܡܕܢܚܐ، ܕܘܝܕ ܝܠܗ ܗܠܒܬ ܒܐܡܪܐ: ܛܘܒܐ ܠܡܢܝ ܕܓܫܩ، ܡܪܚܡ ܥܠ ܡܣܟܢ̈ܐ. ܪܒܐ ܓܗ̈ܐ ܬܚܪܢ ܐܚܢܢ ܕܝܘܚ ܗܘܐ ܓܘ ܡܕܢܚܐ ܦܪܝܫܐܝܬ، ܐܬܝ ܗܘܘ ܐܢܫ̈ܐ ܡܣܟܢ̈ܐ، ܟܐ ܡܚܝ ܗܘܘ ܥܠ ܬܪܥܐ ܕܝܢ، ܐܙܠܬ ܗܘܐ ܦܬܚܬ ܗܘܐ ܥܠ ܬܪܥܐ، ܐܝܢܐ ܚܕ ܐܢܫܐ ܝܢ ܡܪܝܥܐ ܝܠܗ، ܝܢ ܥܓܙ ܝܠܗ، ܝܢ ܒܬ ܐܡܪ ܦܪܦܘܠܐ ܝܘܢ، ܣܢܝܩܐ ܝܘܢ، ܗܝܪܝ ܒܚܕ ܡܢܕܝ ܙܥܘܪܐ. ܐܝܬ ܗܘܐ ܪܒܐ ܡܢܢ، ܐܠܗܐ ܒܪܟ ܠܗܘܢ، ܐܘܦܢ ܠܝܬ ܗܘܐ ܠܗܘܢ ܡܨܝܬܐ، ܐܘܦܢ ܠܝܬ ܗܘܐ ܠܗܘܢ ܙܘܙ̈ܐ، ܐܙܠ ܗܘܐ ܕܥܪ ܗܘܐ ܓܘ ܐܘܬܓܗ، ܫܩܠ ܗܘܐ ܚܕ ܟܡܝܘܬܐ ܙܥܘܪܬܐ ܕܙܘܙ̈ܐ ܒܬ ܝܗܒܠ ܗܘܐ ܠܗ ܩܐ ܕܗܘ ܐܢܫܐ، ܝܢ ܗܝ ܒܟܬܐ ܕܝܗܘܐ ܬܩܬܘܩܐ ܥܠ ܬܪܥܐ ܕܝܗ. ܘܐܗܐ ܐܪܘܢܐ ܕܥܒܕ ܗܘܐ ܠܗ ܗܘ ܐܢܫܐ، ܝܗܘܐ ܡܕܡܝܢܐ ܠܕܗܘ ܫܝ، ܗܘ ܙܘܙܐ ܐܚܪܝܐ ܕܐܝܬ ܗܘܐ ܠܗ ܗܝ ܒܟܬܐ ܐܪܡܠܬܐ، ܩܕ ܡܫܝܚܐ ܐܡܝܪܗ ܒܘܬ ܕܝܗ، ܐܝܐ ܡܢܕܝ ܕܐܝܬ ܗܘܐ ܠܗ ܝܗܒܠ ܠܗ ܩܐ ܡܣܟܢ̈ܐ. ܐܝܢܐ ܪܒܐ ܡܢܢ، ܒܠܟܐ ܐܝܡܢ ܕܐܬܝ ܗܘܘ ܐܢܫ̈ܐ ܡܣܟܢ̈ܐ ܬܩܬܩܝ ܗܘܘ ܥܠ ܬܪܥܢ، ܡܘ ܝܡܪܚ ܗܘܐ ܩܐ ܕܝܗ؟ ܝܡܪܚ ܗܘܐ ܚܘܫ ܐܠܗܐ ܝܗܒܠ ܠܘܟ. ܒܠܫܢܐ ܕܥܪܒܝ ܕܝܢ ܝܡܪܚ ܗܘܐ روح الله يعطيك. ܐܠܗܐ ܝܗܒܠ ܠܘܟ. ܐܝܢܐ ܪܒܐ ܓܗ̈ܐ ܐܚܢܢ ܟܐ ܡܢܫܝܚ ܗܘܐ ܩܕ ممكن ܐܗܐ ܐܢܫܐ ܦܝܫܐ ܝܠܗ ܫܘܕܪܐ ܒܡܪܝܐ ܠܟܣܠܘܟ، ܝܥܢܝ ܠܟܣܠܟܝ. ܦܝܫܐ ܝܠܗ ܫܘܕܪܐ ܒܡܪܝܐ، ܚܕ ܐܢܫܐ ܡܣܟܢܐ ܝܠܗ، ܣܢܝܩܐ ܝܠܗ ܠܚܕܐ ܗܝܪܬܐ، ܣܢܝܩܐ ܝܠܗ ܚܕ ܩܛܥܐ ܕܠܚܡܐ، ܣܢܝܩܐ ܝܠܗ ܠܚܕ glass ܕܡܝܐ ܩܕ ܝܗܒܬ ܠܗ. ܐܠܗܐ ܡܨܐ ܡܠܝ ܠܗ ܐܝ ܣܢܝܩܘܬܐ ܕܝܗ. ܐܝܢܐ ܡܪܝܐ ܩܐ ܕܝܘܟ ܚܕܟܡܐ ܓܘܝܐ ܚܙܐ، ܐܢܬ ܟܡܐ ܒܬ ܗܘܬ ܗܝܪܢܐ ܩܐ ܐܢܫܐ ܡܣܟܢܐ. ܦܪܝܫܐܝܬ ܐܝܡܢ ܕܚܕ ܐܢܫܐ ܐܝܬ ܠܗ ܡܨܝܬܐ، ܐܝܬ ܠܗ ܙܘܙܐ، ܐܝܬ ܠܗ ܕܘܠܬܐ، ܩܐ ܗܕܟܐ ܡܣܟܢܐ ܟܐ ܐܡܪ ܠܗܘܢ، ܚܘܫ ܐܠܗܐ ܝܗܒܠܘܟ، ܐܢܐ ܚܫܒܢ ܠܐ ܝܠܗ ܕܘܙ. ܣܒܒ ܐܠܗܐ ܐܝܟ ܕܐܡܝܪܝ ܡܨܐ ܕܝܗܒܠ ܠܗ ܩܐ ܕܐܗܐ ܐܢܫܐ. ܐܝܢܐ ܒܥܐ ܚܙܐ ܐܢܬ ܟܡܐ ܒܬ ܗܝܪܬ. ܪܒܐ ܓܗ̈ܐ ܐܚܢܢ ܡܢܫܝܚ ܩܕ ܡܪܝܐ ܝܗܒܢ ܝܠܗ ܕܘܠܬܐ، ܡܪܝܐ ܝܗܒܢ ܝܠܗ ܣܠܡܬܘܬܐ، ܡܪܝܐ ܝܗܒܢ ܝܠܗ ܨܚܘܬܐ، health، ܐܗܐ صحة، ܐܝܢܝ ܕܝܠܗ ܠܥܠ ܡܢ ܟܠܗ ܕܘܠܬܐ، ܡܢ ܟܠܗ ܙܘܙܐ. ܐܝܢܐ ܡܪܝܐ ܒܥܐ ܚܙܐ، ܐܝܟ ܕܐܡܝܪܝ، ܟܡܐ ܐܚܢܢ ܡܢ ܕܐܗܐ ܡܢܕܝܢ̈ܐ ܒܣܝܡ̈ܐ ܕܡܪܝܐ ܕܝܠܗ ܝܗܒܐ ܩܐ ܕܝܢ، ܐܚܢܢ ܟܡܐ ܒܬ ܝܗܒܚ ܩܐ ܐܢܫ̈ܐ ܡܣܟܢ̈ܐ. ܐܝܡܢ ܕܡܪܢ ܗܘܡܙܡ ܠܗ ܥܠ ܛܘܪܐ ܓܘ ܕܐܢܝ ܗܡܙܡܢ̈ܐ ܪ̈ܘܚܢܝܐ، ܐܡܝܪܗ ܛܘܒܐ ܠܡܪܚܡܢ̈ܐ، ܕܥܠܝܗܝ ܒܬ ܗܘܝ ܪ̈ܚܡܐ. ܛܘܒܐ ܠܡܪܚܡܢ̈ܐ. ܓܘ ܕܐܗܐ ܕܘܢܝܐ ܐܝܬܢ ܐܢܫ̈ܐ ܡܣܟܢ̈ܐ، ܩܕ ܠܐ ܝܢܐ ܐܚܟܝ ܡܣܟܢ̈ܐ ܣܢܝܩ̈ܐ ܠܙܘܙܐ، ܐܠܐ ܐܝܬܢ ممكن ܐܢܫ̈ܐ ܡܣܟܢ̈ܐ ܕܝܢܐ ܚܕܪ̈ܘܢܐ ܕܝܘܟ ܘܚܕܪ̈ܘܢܐ ܕܝܝ، ܩܕ ܐܢܝ ܐܢܫ̈ܐ ܚܕ ܝܢܐ ܡܣܟܢ̈ܐ ܣܒܒ ܠܝܬ ܠܗܘܢ ܕܘܠܬܐ، ܐܝ ܕܬܪܝ ܒܠܟܐ ܦܓܪܢܐܝܬ ܐܢܝ ܐܢܫ̈ܐ ܡܪ̈ܥܐ ܝܢܐ. ܐܢܝ ܝܢܐ ܡܣܟܢ̈ܐ، ܣܢܝܩܐ ܝܢܐ ܠܗܝܪܬܐ ܕܝܘܟ. ܣܢܝܩܐ ܝܢܐ ܠܗܝܪܬܐ ܕܝܘܟ ܒܡܘܕܝ؟ ܣܢܝܩܐ ܝܢܐ ܕܨܠܬ ܒܘܬ ܕܝܗܝ، ܣܢܝܩܐ ܝܢܐ ܕܬܦܩܬ ܒܝܗܝ، ܣܢܝܩܐ ܝܢܐ ܕܚܕ ܫܠܡܐ ܕܪܬ ܐܠܝܗܝ، ܝܢ ܚܕ ܩܪܝܬܐ ܒܬܠܦܘܢ ܩܕ ܐܡܪܬ ܦܠܢ، ܐܢ ܝܘܬ ܣܢܝܩܐ ܚܕ ܡܢܕܝ، ܚܫܘܒ ܠܝ ܐܢܐ ܐܚܘܢܐ ܝܘܢ ܩܐ ܕܝܘܟ ܝܢ ܚܬܐ ܩܐ ܕܝܘܟ. ܐܢ ܦܠܢ ܣܢܝܩܬܐ ܝܘܬ ܐܢܬ ܚܕ ܡܢܕܝ، ܐܢܐ ܡܨܢ ܒܫܠܢ ܚܕ ܡܢܕܝ، ܡܨܢ ܡܝܢܗ ܩܐ ܕܝܘܟ، ܝܢ ܒܫܠܢ ܚܕ ܡܢܕܝ ܡܝܢܗ ܩܐ ܕܝܟܝ. ܝܕܥܝܬܘܢ، ܒܠܟܐ ܐܘܦܢ ܠܐ ܐܙܠܝܬܘܢ ܚܙܝܬܘܢ، ܐܝܢܐ ܬܦܩܝܬܘܢ ܒܝܗ. ܐܝܢܐ ܗܪ ܒܕܐܗܐ ܗܡܙܡܢ، ܗܘ ܐܢܫܐ ܡܪܥܐ، ܗܘ ܐܢܫܐ ܡܣܟܢܐ ܪܒܐ ܠܒܐ ܒܬ ܫܩܠ. ܘܡܢܕܪܫ ܡܨܚ ܦܫܩܚ ܠܗ ܩܕ ܡܣܟܢ̈ܐ ܠܐ ܝܢܐ ܐܚܟܝ ܣܢܝܩ̈ܐ ܕܙܘܙ̈ܐ، ܐܠܐ ܐܢܝ ܐܢܫ̈ܐ ܕܝܢܐ ܦܝܫܐ، ܝܥܢܝ، ܡܘܣܠܝܐ، ܐܢܝ ܐܢܫ̈ܐ ܕܝܢܐ احتقار ܥܒܝܕܐ، ܐܢܝ ܐܢܫ̈ܐ ܕܝܢܐ ܐܢܫ̈ܐ ܠܐ ܓܫܩܝ ܒܝܗܝ، ܘܒܠܟܐ ܐܢܝ ܐܢܫ̈ܐ ܕܝܢܐ reputation ܕܝܗܝ، سمعة ܕܝܗܝ ܠܐ ܝܠܗ ܒܣܡܬܐ. ܐܘܦ ܐܢܝ ܐܢܫ̈ܐ ܡܣܟܢ̈ܐ ܝܢܐ. ܐܢܝ ܝܢܐ ܚܕܟܡܐ ܐܢܫ̈ܐ ܩܕ ܣܢܝܩܐ ܝܢܐ ܠܗܝܪܬܐ ܕܝܝ ܘܣܢܝܩܐ ܝܢܐ ܠܗܝܪܬܐ ܕܝܘܟ. ܘܝܕܥܝܬܘܢ ܐܚܢܢ ܐܢܫ̈ܐ ܡܕܢܚܝ̈ܐ، ܦܪܝܫܐܝܬ ܐܝܡܢ ܚܕ ܓܒܪܐ ܝܢ ܚܕܐ ܒܟܬܐ، ܝܥܢܝ، ܚܕ ܡܢܕܝ ܗܘܐ ܠܗ ܒܝܗܝ، ܥܒܝܕ ܠܗܘܢ ܚܕ ܡܢܕܝ ܚܪܒܐ، ܐܚܢܢ ܪܒܐ ܓܗ̈ܐ ܓܫܩܚ ܐܠܝܗܝ ܒܚܕ ܥܝܢܐ ܪܒܐ ܟܘܦܬܐ. ܐܝܢܐ ܐܢܝ ܝܢܐ ܡܣܟܢ̈ܐ. ܒܠܟܐ ܐܢܐ ܒܬ ܓܫܩܢ ܒܥܝܢܐ ܟܘܦܬܐ ܠܕܐܢܝ، ܕܐܟܝ ܥܒܝܕ ܠܗ ܐܘܐ ܫܘܠܐ؟ ܠܐ ܝܗܘܐ ܒܢܚܦܐ ܠܓܢܗ ܩܕ ܗܘ ܓܒܝܪܐ ܝܗܘܐ، ܡܪܐ ܕܝܠܕܐ ܝܗܘܐ؟ ܝܢ ܒܬ ܐܡܪܝ ܢܚܦܐ ܗܘܐ ܠܓܢܗ ܐܝ ܓܒܝܪܬܐ ܡܪܐ ܕܝܠܕܐ، ܕܐܟܝ ܥܒܝܕ ܠܗ ܐܗܐ ܫܘܠܐ ܟܘܦܐ؟ ܐܢܝ ܡܢܕܝܢ̈ܐ ܐܚܢܢ ܪܒܐ احتقار، ܪܒܐ ܡܣܠܝܚ ܠܐܢܫ̈ܐ. ܐܝܢܐ ܓܘ ܥܝܢܐ ܕܡܪܝܐ، ܦܪܝܫܐܝܬ، ܐܢ ܗܘ ܐܢܫܐ ܝܢ ܗܝ ܒܟܬܐ ܚܠܝܛܐ ܝܢܐ، ܚܠܝܛܐ ܝܢܐ ܘܒܥܝ ܬܘܒܝ، ܐܢ ܐܚܢܢ ܡܣܠܝܚ ܐܠܝܗܝ، ܝܠܗ ܚܕ ܚܠܛܐ ܪܒܐ ܓܘܪܐ. ܣܒܒ ܐܢܝ ܝܢܐ ܡܣܟܢ̈ܐ، ܝܢܐ ܡܣܟܢ̈ܐ ܘܓܫܘܩܐ ܝܢܐ ܠܡܪܝܐ ܩܕ ܦܝܫܝ ܦܘܚܠܐ. ܗܪ ܓܘ ܕܐܗܐ ܡܙܡܘܪܐ ܕܕܘܝܕ ܡܠܟܐ 41 ܒܐܡܪܐ ܝܠܗ، ܒܐܡܪܐ ܝܠܗ ܐܢܐ ܩܡ ܕܝܘܟ ܚܛܐ ܠܝ، ܩܡ ܕܝܘܟ. ܝܥܢܝ ܟܡܐ ܒܣܡܬܐ ܝܠܗ ܐܝܡܢ ܚܕ ܐܢܫܐ ܡܘܕܐ ܒܚܛܝܬ̈ܐ ܕܝܗ ܩܡ ܡܪܝܐ، ܥܒܕ اعتراف ܒܝܗ، confess ܥܒܕ ܠܗܘܢ ܩܡ ܕܝܘܟ. ܣܒܒ ܐܢܐ، ܝܢ ܐܢܬ، ܒܠܟܐ ܐܚܢܢ ܡܨܚ ܛܫܚ ܚܛܝܬ̈ܢ ܚܕ ܡܢ ܕܗܘ ܐܚܪܢܐ. ܐܝܢܐ ܩܡ ܥܝܢܐ ܕܡܪܝܐ ܠܐ ܡܨܚ ܛܫܚ ܠܗܘܢ. ܣܒܒ ܟܠ ܡܢܕܝ ܐܝܟ ܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ، ܟܠ ܡܢܕܝ ܝܠܗ ܫܘܠܚܝܐ ܩܡ ܥܝܢܐ ܕܡܪܝܐ. ܟܠ ܡܢܕܝ ܝܠܗ ܡܪܝܐ ܟܐ ܚܙܐ ܠܗ. ܝܥܢܝ ܐܚܢܢ ܡܕܡܝܢ ܠܗ ܩܐ ܛܘܦܣܐ ܪܒܐ ܓܗ̈ܐ، ܒܬ ܐܙܠܚ ܠܒܝܬ ܟܪ̈ܝܗܐ، ممكن ܚܕܟܡܐ ܣܛܘܡܟܢ ܝܢ ܡܝܘ̈ܬܢ ܡܪܥܝܐ ܝܢܐ، ܐܚܢܢ ܒܐܡܪܚ ܠܐ، ܗܝܟ ܡܢܕܝ ܠܝܬܢ. ܐܝܢܐ ܐܝܡܢ ܕܡܘܪܐ ܠܢ ܚܘܬ X-ray ܫܩܠܝ ܩܐ ܕܝܢ، أشعة ܫܩܠܝ ܩܐ ܕܝܢ، ܗܝ ܥܕܢܐ ܒܬ ܦܐܫ ܡܘܒܝܢܐ ܡܢ ܓܘ ܦܓܪܢ، ܟܡܐ ܚܪܒܐ ܝܠܗ ܗܘ ܡܢܕܝ ܕܐܚܢܢ ܥܓܘܙܐ ܝܘܚ ܡܢܗ. So ܡܪܝܐ، ܫܘܒܚܐ ܠܫܡܗ، ܟܐ ܓܫܩ، ܟܐ ܚܙܐ ܠܢ. ܒܐܡܪܐ ܝܠܗ ܕܘܝܕ ܡܠܟܐ، ܡܢ ܫܡܝܐ ܓܘܫܩ ܠܗ ܡܪܝܐ، ܟܐ ܚܙܐ ܠܢ. ܚܛܝܬ̈ܐ ܕܝܢ ܟܠܗ ܟܐ ܝܕܥ ܠܗܘܢ. ܨܦܝܘܝܬ̈ܐ ܕܝܢ ܡܪܝܐ ܟܐ ܝܕܥ ܠܗܘܢ، ܘܚܪܒܝܘܝܬ̈ܐ ܕܝܢ ܙܐ ܟܐ ܝܕܥ ܠܗܘܢ ܡܪܝܐ. ܘܡܪܝܐ، ܫܘܒܚܐ ܠܫܡܗ، ܝܠܗ ܪܒܐ ܟܐܢܐ، ܝܠܗ ܪܒܐ عادل، ܝܠܗ ܪܒܐ just. ܗܝܟ ܥܕܢܐ ܐܢܐ ܐܢ ܥܒܕܢ ܚܪܒܝܘܬܐ، ܡܪܝܐ ܠܐ ܦܪܥ ܠܗ ܩܐ ܕܝܝ ܒܨܦܝܘܬܐ. ܘܐܢ ܥܒܕܢ ܨܦܝܘܬܐ، ܡܪܝܐ ܠܐ ܦܪܥ ܠܗ ܩܐ ܕܝܝ ܒܚܪܒܝܘܬܐ. ܡܢ ܛܥܘܢܝܬ̈ܗ ܟܐ ܦܐܫ ܝܕܝܥܐ ܐܝܠܢܐ. So ܐܢܝ ܐܢܫ̈ܐ ܕܝܢܐ ܡܣܟܢ̈ܐ ܘܐܢܝ ܐܢܫ̈ܐ ܕܝܢܐ ܡܪ̈ܥܐ، ܘܐܢܝ ܐܢܫ̈ܐ ܐܝܟ ܕܐܡܝܪܝ ܝܢܐ ܚܕܟܡܐ ܓܗ̈ܐ ܣܢܝܩ̈ܐ، ܚܕܟܡܐ ܡܢܝܗܝ ܡܪ̈ܥܐ ܝܢܐ، ܚܕܟܡܐ ܡܢܝܗܝ ܦܝܫܐ ܝܢܐ ܡܘܣܠܝܐ ܐܝܟ ܕܐܡܝܪܝ ܡܢ ܒܢܝ̈ܢܫܐ، ܐܚܢܢ ܣܢܝܩ̈ܐ ܝܘܚ ܩܕ ܗܝܪܚ ܩܐ ܕܝܗܝ. ܐܢܝ ܝܢܐ ܡܣܟܢ̈ܐ. ܐܢܬ ܬܚܡܢ ܘܐܢܐ ܬܚܡܢܚ، ܐܢ ܚܕܐ ܒܟܬܐ، ܐܢ ܚܕ ܐܢܫܐ ܦܝܫܐ ܝܠܗ ܡܘܣܠܝܐ ܣܒܒ ܥܒܝܕܐ ܝܠܗ ܚܕ ܚܠܛܐ، ܘܒܢܚܦܐ ܝܠܗ ܩܕ ܦܠܛ، ܒܢܚܦܐ ܝܠܗ ܩܕ ܦܠܛܐ ܓܘ ܐܢܫ̈ܐ، ܘܐܝܢ ܒܪܓܫܐ ܝܠܗ ܘܐܘܢ ܒܪܓܫܐ ܝܠܗ ܩܕ ܚܠܝܛܐ ܝܢܐ ܘܨܠܘܝܐ ܝܢܐ ܩܕ ܡܪܝܐ ܦܚܠ ܠܗܘܢ. ܝܕܥܝܬܘܢ ܟܡܐ ܒܣܝܡܬܐ ܝܠܗ ܐܢ ܚܕ ܡܢܢ ܫܩܠ ܚܕ ܬܠܦܘܢ ܐܡܪ ܩܐ ܕܝܗ: ܦܠܢ، ܫܠܡܐ ܠܘܟ، ܐܢܐ ܒܥܝܢ ܐܬܝܢ ܟܣܠܘܟ ܬܦܩܢ ܒܝܘܟ. ܐܙܠܬ ܟܣܠܗ، ܐܙܠܬ ܟܣܠܗ، ܗܡܙܡܬ ܩܐ ܕܝܗ ܡܢ ܗܡܙܡܢ ܕܡܪܝܐ، ܝܗܒܬ ܠܗ ܐܗܐ ܥܬܝܪܘܬܐ، ܐܗܐ غنى، ܐܗܐ richness ܕܐܝܬܢ ܓܘ ܗܡܙܡܢ ܕܡܪܝܐ، ܩܕ ܝܗܒܬ ܠܗ ܩܐ ܕܗܘ ܐܢܫܐ ܕܝܠܗ منحط، ܗܘ ܐܢܫܐ ܕܝܠܗ ܫܡܝܛܐ ܪܘܚܢܐܝܬ، ܒܚܙܝܐ ܝܠܗ ܐܝܟ ܚܕ ܐܢܫܐ ܡܣܟܢܐ، ܗܝܟ ܚܕ ܠܐ ܝܠܗ ܓܫܘܩܐ ܒܝܗ. ܝܕܥܬ ܟܡܐ ܒܬ ܫܩܠ ܐܗܐ ܐܢܫܐ ܠܒܐ ܘܛܘܒܐ ܐܠܘܟ. ܐܝܟ ܒܐܡܪܐ ܝܠܗ ܝܥܩܘܒ ܫܠܝܚܐ، ܚܕ ܐܢܫܐ ܕܡܕܥܪ ܚܕ ܐܢܫܐ ܚܛܝܐ، ܛܘܒܐ ܐܠܗ. ܐܚܢܢ ܩܐ ܡܢܝ ܒܥܝܚ ܡܕܥܪܚ؟ ܩܐ ܐܢܫ̈ܐ ܨܦܝܝ، ܩܐ ܐܢܫ̈ܐ ܚܛܝ̈ܐ؟ ܡܫܝܚܐ ܐܡܝܪܗ ܠܐ ܝܢܐ ܣܢܝܩ̈ܐ ܐܢܝ ܕܝܢܐ صح ܠܐܣܝܐ، ܐܠܐ ܐܢܝ ܕܝܢܐ ܡܪ̈ܥܐ. ܠܐ ܐܬܐ ܠܝ ܩܕ ܩܪܢ ܩܐ ܙܕܝܩ̈ܐ، ܐܠܐ ܚܛܝ̈ܐ ܩܐ ܬܝܒܘܬܐ. So ܡܣܟܢܐ ܙܐ ܒܕܐܗܐ ܦܨܠܐ ܝܠܗ ܚܕ ܐܢܫܐ ܕܝܠܗ ܡܪܥܐ ܘܣܘܡܥܐ ܕܝܗ ܫܡܝܛܬܐ ܘܪܘܚܢܐܝܬ ܫܡܝܛܐ. ܐܝܬܢ ܪܒܐ ܐܢܫ̈ܐ، ܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ ܩܕ ܝܢܐ ܡܣܟܢ̈ܐ، ܣܢܝܩܐ ܝܢܐ ܠܚܘܒܐ، ܣܢܝܩܐ ܝܢܐ ܚܕ ܐܢܫܐ ܕܡܚܒ ܠܗܘܢ، ܣܢܝܩܐ ܝܢܐ ܚܕ ܐܢܫܐ ܕܒܥܐ ܠܗܘܢ، ܣܢܝܩܐ ܝܢܐ ܕܩܪܒܢܝ ܩܐ ܐܠܗܐ. ܝܕܥܝܬܘܢ ܐܚܢܢ ܚܕܟܡܐ ܓܗ̈ܐ ܐܝܟ ܒܪܢܫܐ ܟܝܢܐ ܕܝܢ، ܐܢܐ ܒܬ ܓܪܒܢ ܒܬ ܚܙܢ ܗܘ ܐܢܫܐ ܕܠܚܡ ܡܢܝ، ܐܢܐ ܒܘܫ ܙܘܕܐ ܟܣ ܕܐܘܢ ܒܬ ܐܙܠܢ. ܘܦܪܝܫܐܝܬ ܐܝܡܢ ܕܚܕ ܐܢܫܐ ܡܐܟܠ ܠܝ ܘܡܫܬܝ ܠܝ ܘܚܙܢ ܠܗ ܒܝܬܗ ܝܠܗ ܬܪܝ ܬܠܬܐ ܛܒܩ̈ܐ، ܬܠܦܙܝܘܢ ܕܝܗ، TV ܕܝܗ ܝܠܗ ܓܘܪܬܐ ܪܒܐ، ܐܝܡܢ ܕܐܬܘܢ ܡܝܬܐ ܠܝ ܟܐܝ ܘܡܝܬܐ ܠܝ ܩܗܘܐ ܓܘ ܕܐܢܝ ܓܠܣ̈ܐ ܗܕܟܐ ܫܦܝܪ̈ܐ ܘܓܠܣܐ ܕܡܝܐ ܠܚܘܡܐ، ܘܚܙܢ service ܕܝܗ ܝܠܗ ܪܒܐ ܫܦܝܪܬܐ. ܘܐܝܡܢ ܡܬܐ ܠܝ ܚܕ ܪܡܫܐ، ܐܢܐ ܚܠܝܬ̈ܐ ܟܠܗ ܚܕ ܒܘܫ ܫܦܝܪܬܐ ܡܢ ܕܐܟܝ ܐܝܬܐ، ܟܠܗ ܐܢܐ ܕܥܝܢܝ ܚܙܝܐ ܠܗܘܢ، ܡܚܒܐ ܠܗܘܢ. ܚܪܬܐ ܐܝܡܢ ܕܦܪܩܢ ܡܢ ܚܕ ܪܡܫܐ، ܐܝܡܢ ܟܘܬܪܐ، ܟܣ ܕܐܢܝ ܐܢܫ̈ܐ ܕܝܢܐ ܐܝܬ ܠܗܘܢ ܡܨܝܬܐ، ܡܝܬܐ ܠܝ ܝܡܫ ܘܡܝܬܐ ܠܝ ܡܢܕܝܢ̈ܐ. ܐܢܐ ܗܝܟ ܥܕܢܐ ܐܩܠܝ ܠܐ ܩܛܢ ܡܢ ܟܣ ܕܐܢܝ ܐܢܫ̈ܐ. ܒܬܪ ܬܪܝ ܬܠܬܐ ܫܒ̈ܬܐ ܡܚܒܪܢ ܠܗܘܢ ܡܢܕܪܫ، ܒܬ ܐܡܪܢ ܡܢܕܪܫ ܒܬ ܐܬܝܢ ܟܣܠܘܟܘܢ. ܐܝܢܐ ܐܝܓܗ ܕܚܙܢ ܚܕ ܐܢܫܐ ܡܣܟܢܐ ܝܠܗ، ܚܙܢ ܚܕ ܐܢܫܐ ܡܣܟܢܐ ܝܠܗ، ܒܠܟܐ ܐܝܢ ܙܐ ܐܢ ܚܫ ܠܝ، ܐܢ ܚܫ ܠܝ، ܗܐ، ܡܢ ܥܩܪܐ ܕܢܬܝ. ܐܢܐ ܐܝܓܗ ܕܒܐܡܪܐ ܝܘܢ ܐܢܐ ܡܢܕܝܢ̈ܐ ܠܐ ܝܘܢ ܒܐܡܪܐ ܝܥܒܕܢ ܠܗܘܢ، ܐܠܐ ܛܘܦܣܐ ܒܝܗܒܐ ܝܘܢ. ܐܢ ܐܢܐ ܚܕ ܟܗܢܐ ܚܫ ܠܝ ܡܢ ܥܩܪܐ ܕܢܬܝ، ܐܘܐ ܚܕ ܐܢܫܐ ܡܣܟܢܐ ܝܠܗ، ܠܝܬ ܠܗ ܗܝܟ ܡܢܕܝ، ܒܠܟܐ ܐܢ ܥܒܪܢ ܐܬܘܢ ܓܘ ܒܝܬܗ، ܐܚܟܝ ܚܕ ܟܘܪܣܝ ܐܝܬ ܠܗ، ܗܘ ܙܐ ܚܘܡܝܐ ܝܠܗ ܩܐ ܕܝܝ ܣܒܒ ܐܢܐ ܝܘܢ ܚܕ ܟܗܢܐ. ܥܒܪ ܡܝܬܐ ܠܝ ܚܕ ܓܠܣܐ ܕܟܐܝ، ܒܚܝܠܐ، ܒܠܟܐ ܕܘܠܗ ܙܠܝܐ ܐܘܦ ܗܘ ܓܠܣܐ ܕܟܐܝ. ܐܢܐ ܐܢܫܐ ܡܦܠܛ ܠܝ ܡܢ ܟܣܠܗ، ܐܚܪܢܐ ܦܬܗ ܠܐ ܚܙܢ ܠܗ. ܐܝܢܐ ܝܕܥܝܬܘܢ ܡܫܝܚܐ ܟܣ ܕܐܢܝ ܐܢܫ̈ܐ ܝܐܙܠ ܗܘܐ. ܡܫܝܚܐ ܒܕܐܢܝ ܬܦܩ. ܡܫܝܚܐ ܬܦܩ ܒܐܢܫ̈ܐ ܡܣܟܢ̈ܐ. ܡܫܝܚܐ ܒܥܐ ܩܐ ܐܢܫ̈ܐ ܡܣܟܢ̈ܐ. ܠܐ ܝܘܢ ܒܐܡܪܐ ܩܕ ܝܣܢܐ ܩܐ ܐܢܫ̈ܐ ܥܬܝܪ̈ܐ، ܚܣ ܠܝ، ܐܘܦ ܩܐ ܕܐܢܝ ܟܐ ܒܥܐ. ܐܝܢܐ ܩܐ ܥܬܝܪܐ ܗܘ ܐܢܫܐ ܕܝܗܘܐ rich، ܕܝܗܘܐ ܙܢܓܝܢ، ܐܬܐ ܠܗ ܟܣ ܡܫܝܚܐ، ܐܡܝܪܗ ܐܢܐ ܟܠܗ ܦܘܩܕܢ̈ܐ ܝܥܒܕܢ ܠܗܘܢ. ܒܘܩܪܗ ܡܫܝܚܐ ܕܐܟܝ ܐܢܐ ܡܨܢ ܗܘܝ ܠܝ ܡܠܟܘܬܐ ܐܒܕܝܢܝܬܐ؟ ܐܡܝܪܗ ܦܘܩܕܢ̈ܐ، ܢܛܝܪܘܬ، ܐܡܝܪܗ ܟܠܢ ܢܛܝܪ̈ܐ ܐܢܐ ܡܢ ܙܥܘܪܘܬܝ. ܡܫܝܚܐ ܩܡ ܡܚܒ ܠܗ. ܟܡܐ ܒܣܝܡܬܐ ܝܠܗ ܐܝܡܢ ܕܡܫܝܚܐ ܡܚܒ ܠܘܟ، ܡܚܒ ܠܟܝ، ܐܡܪ ܩܐ ܕܝܘܟ، ܫܒܘܩ ܟܠ ܡܢܕܝ ܘܬܐ ܒܬܪܝ. ܐܝܟ ܫܡܥܘܢ ܟܐܦܐ، ܚܕ ܪܫܐ ܡܘܨܝܬ ܠܗ. ܘܐܢܕܪܐܘܣ ܐܚܘܢܗ، ܘܝܘܚܢܢ، ܘܡܬܝ ܘܐܚܪ̈ܢܐ. ܡܬܝ ܝܗܘܐ عشار. ܡܬܝ ܝܗܘܐ ܐܗܘܠܬܗ ܪܒܐ ܨܦܝܝ ܝܗܘܐ. ܐܝܢܐ ܫܒܝܩ ܠܗ ܟܠ ܡܢܕܝ. ܙܟܝ، ܐܗܘܠܬܗ ܪܒܐ ܨܦܝܝ ܝܗܘܐ. ܗܠ ܗܕܟ ܓܘ ܕܗܝ ܕܘܟܐ ܕܩܝܡ ܠܗ ܙܟܝ ܐܡܝܪܗ ܐܢܐ، ܝܐ ܡܪܝ، ܐܝܡܢ ܕܩܘܒܠ ܠܗ ܡܫܝܚܐ ܓܘ ܠܒܗ، ܐܡܝܪܗ ܝܐ ܡܪܝ، ܐܢܐ ܗܕܝܐ ܦܠܓܘܬܐ ܕܡܢܕܝ، ܦܠܓܘܬܐ ܕܕܘܠܬܐ ܕܝܝ ܒܬ ܝܗܒܢ ܠܗ ܩܐ ܡܣܟܢ̈ܐ. ܘܐܢ ܚܛܝܐ ܝܘܢ ܒܚܕ ܡܢܕܝ، ܚܕ ܒܐܪܒܥܐ ܒܬ ܦܪܥܢ. ܚܙܝܡܘܢ ܐܝܡܢ ܕܩܒܠܚ ܠܗ ܡܫܝܚܐ ܓܘ ܠܒܢ ܕܐܟܝ ܗܘܝܐ. ܐܝܢܐ ܩܐ ܕܗܘ ܐܢܫܐ ܕܐܬܐ ܠܗ ܟܣ ܡܪܢ ܐܡܝܪܗ ܐܢܐ ܒܥܝܢ ܗܘܝ ܠܝ ܡܠܟܘܬܐ ܐܒܕܝܢܝܬܐ. ܐܝܢܐ ܡܘܕܝ ܥܒܕܢ؟ ܐܡܝܪܗ ܦܘܩܕܢ̈ܐ ܢܛܝܪܬ؟ ܐܡܝܪܗ ܗܐ، ܐܢܐ ܟܠ ܢܛܝܪܐ ܝܘܢ ܡܢ ܙܥܘܪܘܬܝ. ܡܫܝܚܐ ܩܡ ܡܚܒ ܠܗ، ܐܡܝܪܗ ܩܐ ܕܝܗ ܚܘܫ ܙܒܢ ܟܠ ܡܢܕܝܘܟ ܘܗܒܠ ܩܐ ܡܣܟܢ̈ܐ ܘܬܐ ܒܬܪܝ. ܡܘ ܗܘܐ ܠܗ ܓܘ ܕܐܗܐ ܥܕܢܐ؟ ܐܗܐ ܐܢܫܐ ܠܐ ܩܡ ܒܣܡܐ ܠܗ. ܣܒܒ ܝܠܗ، ܝܥܢܝ ܒܠܟܐ ܒܙܒܢܐ ܕܐܕܝܘܡ، 2000 ܫܢ̈ܐ ܡܢ ܩܕܡ ܐܕܝܐ، ܐܝܡܢ ܕܐܗܐ ܐܢܫܐ ܐܬܐ ܠܗ ܟܣ ܡܫܝܚܐ، ܝܗܘܐ ܪܒܐ ܥܬܝܪܐ، ܪܒܐ ܕܘܠܬܡܢܕ. ممكن ܝܗܘܐ مليونير ܐܗܐ ܐܢܫܐ، ܐܝܟ ܕܐܕܝܘܡ، ܙܒܢܐ ܕܐܕܝܘܡ. ܗܝ ܕܐܟܝ ܝܐ ܡܫܝܚܐ ܐܬ ܒܛܠܒܐ ܝܘܬ ܡܢܝ، ܐܢܐ مليونير ܝܘܢ، ܡܠܝܘܢ̈ܐ ܕܡܠܝܘܢ̈ܐ ܕܕܘܠܪ̈ܐ ܐܝܬ ܠܝ، ܕܘܠܬܐ ܐܝܬ ܠܝ، ܐܢܐ ܟܠܗ ܝܐ ܙܒܢܢ ܠܗ. ܡܘ ܒܗܘܝ ܠܝ ܐܢܐ ܐܬܢ ܒܬܪܘܟ؟ ܗܘ ܐܢܫܐ ܒܐܡܪܐ ܚܫ ܠܗ ܦܫܝܡܐ. ܩܡܘ؟ ܐܗܐ ܐܢܫܐ ܬܪܝ ܡܢܕܝܢ̈ܐ ܒܥܝ ܗܘܐ. ܚܕ، ܒܥܐ ܐܬܐ ܥܒܪ ܠܡܠܟܘܬܐ ܕܐܠܗܐ، ܘܐܝܢ ܙܐ ܠܐ ܗܕܝܐ، ܐܝܡܢ ܕܡܐܬ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ، ܕܘܠܬܗ، ܙܘܙ̈ܐ ܕܐܝܬ ܠܗ، ܠܐ ܒܥܐ ܕܪܦܝ ܠܗ. ܐܢܐ ܪܒܐ ܓܗ̈ܐ ܐܝܡܢ ܕܡܝܢ ܐܗܐ ܝܕܥܝܬܘܢ ܡܘ، ܚܕ ܝܘܡܐ ܡܢ ܝܘܡܢ̈ܐ ܓܫܘܩܢ ܗܘܐ ܓܘ ܚܕ ܡܢ ܕܐܢܝ ܚܘܪܙܐ، برامج، programs، ܕܟܝܢܐ ܕܚܝܘܢ̈ܐ. ܐܢ ܠܐ ܝܘܢ ܒܚܠܛܐ ܝܗܘܐ ܓܘ ܗܢܕܣܬܢ، ܒܥܝ ܗܘܘ ܕܒܩܝ ܗܘܘ ܩܐ ܚܕ ܡܝܡܘܢ، ܚܕ monkey، ܚܕ ܩܪܕ ܒܥܝ ܕܒܩܝ ܗܘܘ ܠܗ. ܕܐܟܝ، ܡܘ ܥܒܕܝ ܩܕ ܕܒܩܝ ܠܗ؟ ܓܘ ܚܕ ܓܘܕܐ، ܟܐ ܦܬܚܝ ܚܕ ܦܬܚܬܐ ܙܥܘܪܬܐ ܠܦܘܬ ܐܝܕܐ ܕܗܘ ܡܝܡܘܢ. ܘܓܘ ܕܗܝ ܦܬܚܬܐ ܕܓܘܕܐ، ܒܬܪ ܚܨܘܟ ܐܝܢܐ ܕܒܝܪܬܐ ܝܠܗ، ܟܐܦܐ ܝܠܗ، ܟܐ ܦܬܚܝ ܚܕ ܦܬܚܬܐ ܗܕܟܐ، hole ܥܒܕܝ، ܘܟܐ ܡܬܝ ܚܕ ܓܘܙܐ، ܚܕ nut، ܟܐ ܡܬܝ ܠܗ ܬܡܐ، walnut ܟܐ ܡܬܝ ܠܗ ܬܡܐ. ܡܝܡܘܢ ܐܝܡܢ ܕܐܬܝܐ، ܟܐ ܚܙܐ ܠܗ ܗܝ ܓܘܙܐ، ܒܥܝܐ ܠܗ، ܒܥܝܐ ܐܟܠܐ ܠܗ. ܐܝܬ ܡܘ ܥܒܕܐ؟ ܐܝܕܗ ܟܐ ܦܫܛܐ ܠܗ ܓܘ ܕܗܘ ܫܘܦܐ، ܘܐܝܡܢ ܕܐܝܕܗ ܚܠܨܐ ܠܗ ܗܕܟܐ ܩܕ ܕܒܩܐ ܠܗ ܗܘ ܓܘܙܐ، ܒܥܝܐ ܓܪܫܐ ܠܗ ܟܐ ܨܝܐ، ܠܐ ܡܨܝܐ ܐܚܪܢܐ ܦܠܛܐ، ܘܝܬܝ ܕܒܩܐ ܠܗ. ܐܝܢܐ ܐܢ ܦܪܡܝܐ ܩܕ ܪܦܐ ܠܗ ܓܘܙܐ ܡܢ ܐܝܕܗ، ܐܝܕܗ ܒܬ ܦܬܚܐ، ܒܬ ܦܠܛܐ. So ܒܚܦܨܠܗ ܝܢ ܗܘ ܐܚܪܢܐ، ܐܚܢܢ ܐܗܐ ܕܘܢܝܐ ܒܥܝܚ ܕܒܩܚ ܠܗ ܒܐܝܕܢ ܐܝܟ ܓܘܙܐ، ܠܐ ܒܥܝܚ ܪܦܚ ܐܝܕܢ ܡܢܗ. ܐܝܢܐ ܗܪ ܕܗܝ ܥܕܢܐ ܙܐ ܐܚܢܢ ܒܥܝܚ ܗܘܝ ܠܢ ܡܠܟܘܬܐ ܕܐܠܗܐ. ܪܒܐ ܟܬܘܢ ܝܠܗ، ܡܫܝܚܐ ܐܡܝܪܗ، ܩܐ ܚܕ ܐܢܫܐ ܥܬܝܪܐ ܩܕ ܥܒܪ ܠܡܠܟܘܬܐ ܕܐܠܗܐ. ܐܝ ممكن ܚܕ ܐܢܫܐ ܒܬ ܐܡܪ، okay، ܚܫܘܒ ܐܢܐ ܐܝܬ ܠܝ ܙܘܙ̈ܐ، ܐܢܐ ܐܝܬ ܠܝ ܕܘܠܬܐ، ܐܝܢܐ ܐܢܐ ܗܝܪܢ ܩܐ ܡܣܟܢ̈ܐ، ܐܝ ܗܝܪܢ ܩܐ ܦܠܢ ܘܦܠܢ ܦܠܢ، ܝܥܢܝ ܐܢܐ ܠܐ ܥܒܪܢ ܠܡܠܟܘܬܐ ܕܐܠܗܐ؟ ܠܐ، ܐܢܐ ܚܣ ܠܝ، ܐܢܐ ܠܐ ܝܘܢ ܒܐܡܪܐ. ܐܝܬ ܪܒܐ ܐܢܫ̈ܐ ܐܝܢܐ ܐܝܬ ܠܗܘܢ ܡܨܝܬ̈ܐ، ܐܝܬ ܠܗܘܢ ܙܘܙ̈ܐ، ܡܨܝ ܥܒܪܝ ܡܠܟܘܬܐ ܕܐܠܗܐ. ܐܝܢܐ ܡܫܝܚܐ ܠܐ ܝܠܗ ܕܪܩܘܒܠ ܕܐܢܫܐ ܕܗܘܝ ܠܗ ܙܘܙ̈ܐ. ܡܫܝܚܐ ܠܐ ܝܠܗ ܕܪܩܘܒܠ ܕܝܘܟ ܗܘܝ ܠܘܟ ܙܘܙ̈ܐ. ܐܠܐ ܡܫܝܚܐ ܡܘ ܒܥܐ ܡܢܢ؟ ܠܐ ܣܓܕܚ ܠܗ ܙܘܙ̈ܐ. ܕܡܪܢ ܐܡܝܪܗ، ܠܐ ܡܨܐ ܐܢܫܐ ܦܠܚ ܠܬܪܝ ܐܠܗ̈ܐ. ܝܥܢܝ ܠܐ ܡܨܚ ܡܚܒܚ ܐܠܗܐ ܘܡܚܒܚ ܙܘܙܐ. ܬܪܝ ܡܢܕܝܢ̈ܐ تناقض ܝܠܗ ܓܘܗ. ܐܝܬܢ contradiction ܓܘܗ. ܠܐ ܡܨܬ ܕܒܩܬ ܕܘܢܝܐ ܘܒܥܝܬ ܕܒܩܬ ܒܐܠܗܐ. ܠܐ ܗܘܝܐ. Principles، ܫܬܚ̈ܐ، مبادئ ܕܡܪܝܐ، ܪܘܚܢܝܘܬܐ ܦܪܝܫܐ ܝܢܐ ܡܢ ܕܐܗܐ ܥܠܡܐ. So ܒܐܡܪܐ ܝܠܗ ܪܒܐ ܙܚܡܬ ܝܠܗ ܩܐ ܚܕ ܐܢܫܐ ܥܬܝܪܐ ܩܕ ܥܒܪ ܠܡܠܟܘܬܐ ܕܐܠܗܐ. ܩܡܘ؟ ܣܒܒ ܡܫܝܚܐ ܙܐ ܐܡܝܪܗ، ܐܝܟܐ ܕܝܠܗ ܚܙܝܢܘܟܘܢ ܬܡܐ ܒܬ ܗܘܐ ܠܒܘܟܘܢ. ܝܥܢܝ ܐܢ ܐܢܐ ܟܠ ܡܢܕܝ ܫܒܩܢ، ܬܚܡܢܬܝ ܗܘܝܐ ܠܥܠ، ܒܥܝܢ ܡܛܢ ܠܡܠܟܘܬܐ ܐܒܕܝܢܝܬܐ، ܒܕܐܗܐ ܥܠܡܐ ܠܐ ܬܚܡܢܢ. ܙܚܡܬ ܝܠܗ؟ ܗܐ، ܩܐ ܫܪܝܬܐ ܝܠܗ ܙܚܡܬ. ܐܝܢܐ ܡܨܝܬ ܗܘܝܐ ܗܣܢܝ. ܐܝܡܢ ܕܡܫܝܚܐ ܗܘܐ ܓܘ ܠܒܘܟ، ܦܪܡܝܬ ܠܗ ܡܫܝܚܐ، ܩܕ ܡܫܝܚܐ ܫܘܒܚܐ ܠܫܡܗ ܩܕܝܫܐ، ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܩܐ ܕܝܢ، ܝܗܘܐ ܟܠ ܡܢܕܝ ܥܬܝܪܐ، ܝܗܘܐ غني ܒܟܠ ܡܢܕܝ. ܣܒܒ ܝܠܗ ܒܪܝܢܐ ܕܫܡܝܐ ܘܐܪܥܐ. ܟܠ ܡܢܕܝ ܕܝܗ ܝܠܗ، ܕܡܪܝܐ ܝܠܗ ܐܪܥܐ ܒܡܠܐܗ. ܒܐܡܪܐ ܝܠܗ ܕܘܝܕ ܡܠܟܐ، ܟܠܗ ܐܪܥܐ ܕܡܪܝܐ ܝܠܗ. ܡܫܝܚܐ ܝܠܗ ܒܪܝܘܗ ܟܠ ܡܢܕܝ، ܟܠ ܡܢܕܝ ܕܝܗ ܝܠܗ. ܐܝܢܐ ܡܘ ܗܘܐ ܠܗ؟ ܒܐܡܪܐ ܗܘܐ ܠܗ ܡܣܟܢܐ، افتقر، ܗܘܐ ܠܗ poor، ܒܘܬ ܚܛܪ ܕܝܢ ܩܕ ܐܚܢܢ ܒܡܣܟܢܘܬܐ ܕܝܗ ܗܘܚ ܥܬܝܪ̈ܐ. ܐܗܐ ܝܠܗ فلسفة روحية، ܐܗܐ ܝܠܗ ܚܘܒܐ ܕܐܠܗܐ ܩܐ ܕܝܢ. So ܐܚܢܢ ܕܐܟܝ ܒܥܝܚ ܗܘܚ ܥܬܝܪ̈ܐ ܓܘ ܕܐܗܐ ܕܘܢܝܐ ܒܡܢܕܝ ܕܐܝܬܠܢ ܓܘ ܕܐܗܐ ܕܘܢܝܐ، ܝܢ ܗܘܚ ܥܬܝܪ̈ܐ ܒܡܪܢ ܝܫܘܥ ܡܫܝܚܐ؟ ܛܘܒܐ ܠܕܗܘ ܕܓܫܩ ܘܡܪܚܡ ܥܠ ܡܣܟܢ̈ܐ. ܬܟܘܪܘܢ، ܡܪܢ ܝܗܘܐ ܐܠܗܐ ܘܒܪܝܢܐ ܕܫܡܝܐ ܘܐܪܥܐ، ܐܝܢܐ ܒܪܐ ܠܗ، ܐܝܟ ܕܐܡܝܪܝ، ܓܘ ܕܗܝ ܕܘܟܐ ܕܚܝܘܢ̈ܐ ܐܟܠܝ ܗܘܘ ܡܐܟܘܠܬܐ ܕܝܗ، ܘܟܠܗ ܚܝܘܬܗ ܠܝܬ ܗܘܐ ܠܗ ܕܘܟܐ ܕܪܫܗ ܡܬܒ ܗܘܐ ܠܗ. ܘܐܝܡܢ ܕܡܝܬ ܠܗ، ܡܝܬ ܠܗ ܒܕܗܘ ܡܘܬܐ ܒܘܫ ܥܓܙܢܐ. ܐܝܢܐ ܫܘܒܚܐ ܠܫܡܗ، ܩܡ ܠܗ ܡܢ ܓܘ ܕܡܝ̈ܬܐ، ܘܝܗܒܠ ܠܗ ܩܐ ܕܝܢ ܚܝ̈ܐ ܐܒܕܝܢܝ̈ܐ. ܐܝܟܐ ܕܝܘܢ ܐܢܐ، ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. So، ܩܕ ܚܬܡܢ ܒܬ ܐܡܪܢ، ܛܘܒܐ ܐܠܘܟ ܘܛܘܒܐ ܐܠܟܝ، ܐܝܡܢ ܕܓܫܩܝܬܘܢ ܘܪܚܡܝܬܘܢ ܥܠ ܡܣܟܢ̈ܐ. ܘܐܝܟ ܕܐܡܝܪܝ، ܡܣܟܢ̈ܐ ܠܐ ܝܠܗ ܐܚܟܝ ܗܘ ܐܢܫܐ ܕܠܝܬ ܠܗ ܡܐܟܘܠܬܐ، ܐܠܐ ܗܘ ܐܢܫܐ ܕܝܠܗ ܦܝܫܐ ܫܡܝܛܐ ܓܘ ܐܢܫ̈ܐ، سمعة ܕܝܗ، reputation ܕܝܗ ܫܡܝܛܬܐ ܝܠܗ، ܐܬܝ ܪܚܡܬ ܐܠܗ، ܡܠܦܬ ܠܗ ܩܕ ܬܘܒ ܘܕܥܪ ܠܓܒܐ ܕܡܪܝܐ. ܗܘ ܐܢܫܐ ܕܪܘܚܢܐܝܬ ܡܪܝܐ ܬܘܠܩܗ ܝܠܗ، ܒܥܐ ܝܕܥ ܐܠܗܐ ܡܢܝ ܝܠܗ. ܐܘܐ ܝܠܗ ܡܣܟܢܐ ܒܪܘܚܐ ܕܐܡܝܪܗ ܡܫܝܚܐ. ܬܦܩܬ ܒܝܗ، ܬܦܩܬ ܒܝܗ، ܨܠܝܬܘܢ ܒܘܬ ܕܝܗ. ܘܐܝ ܝܠܗ ܙܐ ܩܕ ܐܚܢܢ ܓܘ ܕܐܗܐ ܥܠܡܐ ܕܓܫܩܚ ܠܥܕܬܐ ܩܕܝܫܬܐ، ܓܫܩܚ ܠܒܝܬܐ ܕܡܪܝܐ، ܐܢ ܐܝܬ ܠܗ ܣܢܝܩܘܬܐ، ܬܡܡܚ ܠܗ ܣܢܝܩܘܬܐ ܕܡܪܝܐ، ܬܡܡܚ ܠܗ ܣܢܝܩܘܬܐ ܕܒܝܬܐ ܕܡܪܝܐ. ܒܝܬܐ ܦܝܫܠܗ ܒܢܝܐ ܩܐ ܕܝܝ، ܒܐܡܪܐ ܝܠܗ ܓܘ ܥܘܢܝܬܐ ܕܝܢ، ܐܝܢܝ ܕܒܥܐ ܐܬܐ ܚܙܐ ܠܡܪܝܐ، ܐܬܐ ܠܒܝܬܐ ܕܝܗ. So ܚܙܚ ܡܘ ܝܠܗ ܣܢܝܩܘܬܐ ܕܒܝܬܐ ܕܡܪܝܐ، ܐܘܦ ܐܝ ܡܠܚ ܠܗ. ܠܐ ܙܕܥܚ، ܐܢܐ ܪܒܐ ܓܗ̈ܐ ܐܡܪܢ، ܗܝܟ ܠܐ ܙܕܥܬ، ܠܐ ܙܕܥܬ ܩܕ ܐܝܡܢ ܕܐܬܝ ܒܚܙܝܐ ܝܘܬ ܥܕܬܐ ܣܢܝܩܬܐ ܝܠܗ، ܩܕ ܐܬܝ ܐܝܕܘܟ ܒܚܝܠܐ ܦܫܛܬ ܠܗ ܓܘ ܓܝܒܘܟ، ܩܕ ܝܗܒܬ ܚܕܐ ܟܡܝܘܬܐ ܙܥܘܪܬܐ ܩܐ ܒܝܬܐ ܕܡܪܝܐ. ܠܐ ܙܕܥܬ. ܐܠܗܐ ܒܬ ܝܗܒܠ ܠܘܟ 1 ܒܐܡܐ. 1 ܒܐܡܐ ܐܠܗܐ ܒܬ ܝܗܒܠ ܠܘܟ. ܐܚܢܢ ܠܐ ܒܐܡܪܐ ܟܠܢ، ܒܠܟܐ ܪܒܐ ܓܗ̈ܐ ܟܐ ܙܕܥܚ ܐܝܡܢ ܕܐܬܝܐ ܒܥܝܚ ܩܪܒܚ ܩܘܪܒܢܐ ܝܢ ܒܚܫܚ ܠܥܕܬܐ، ܒܥܝܚ ܨܠܚ ܚܕܐ ܨܠܘܬܐ، ܒܬ ܦܫܛܢ ܐܝܕܝ ܓܘ ܓܝܒܝ ܩܕ ܚܙܢ ܗܝ عملة، ܐܢ ܘܪܩܐ ܒܘܫ ܚܕܟܐ، ܩܕ ܐܢܝ ܕܪܢ ܠܗܘܢ، ܐܢ ܝܠܗ 1 ܕܘܠܪ ܝܠܗ، 1 ܝܘܪܘ ܝܠܗ، ܝܢ ܡܘܕܝ ܕܝܠܗ ܩܕ ܡܬܢ ܠܗ ܐܢܐ ܥܠ ܒܝܬܐ ܕܐܠܗܐ، ܓܘ ܒܝܬܐ ܕܐܠܗܐ. ܠܐ ܙܕܥܬ ܦܫܛܬ ܐܝܕܘܟ. ܗܠ ܫܒܘܩ ܠܒܘܟ ܗܘܐ ܦܬܝܚܐ، ܐܝܟ ܒܐܡܪܐ ܝܠܗ، ܒܠܒܐ ܒܣܝܡܐ ܘܪܘܝܚܐ، ܗܒܠ ܠܗܘܢ ܩܐ ܒܝܬܐ ܕܡܪܝܐ. ܒܐܡܪܐ ܝܠܗ ܡܠܐܟܝ ܩܐ ܕܝܢ ܢܒܝܐ، ܒܐܡܪܐ ܝܠܗ، ܗܒܠ ܠܗܘܢ عشور ܕܝܘܟܘܢ ܩܐ ܒܝܬܐ ܕܡܪܝܐ، ܘܒܬ ܚܙܝܬܘܢ ܐܠܗܐ ܒܟܘܐ، ܒܬ ܦܬܚ ܠܗܘܢ ܒܬܘܟܘܢ، ܒܬ ܡܠܝ ܠܗܘܢ ܒܘܪܟܬܐ. ܡܪܝܐ ܗܕܟܐ ܝܠܗ. ܗܝܟ ܥܕܢܐ ܡܪܝܐ ܠܐ ܝܠܗ ܣܢܝܩܐ ܐܠܘܟ. ܗܝܟ ܥܕܢܐ ܐܢܐ ܘܐܢܬ ܠܐ ܗܘܚ ܒܘܫ ܙܘܕܐ ܡܢ ܡܪܝܐ ܥܬܝܪ̈ܐ. ܗܝܟ ܥܕܢܐ. ܦܫܛ ܐܝܕܘܟ ܘܗܒܠ ܩܐ ܒܝܬܐ ܕܡܪܝܐ. ܠܐ ܙܕܥܬ. ܗܒܠ ܩܐ ܡܣܟܢ̈ܐ، ܗܒܠ ܩܐ ܒܝܬܐ ܕܡܪܝܐ، ܗܒܠ ܩܐ ܡܘܝܩ̈ܐ. ܒܬ ܚܙܬ ܡܪܝܐ 1 ܒ100 ܒܬ ܝܗܒܠܘܟ. ܐܢܐ ܛܘܦܣܐ ܡܢ experience ܐܢܐ ܒܐܡܪܐ ܝܘܢ. ܐܢ ܐܢܐ ܒܙܒܘܢܘܬܝ ܚܕ ܐܢܫܐ ܚܛܝܐ، ܐܢ ܐܢܐ ܚܕ ܝܘܡܐ ܕܐܠܗܐ، ܐܝܐ ܡܢ ܢܣܝܢܐ ܗܡܙܘܡܘܟܘܢ ܝܘܢ، ܓܘ ܚܝ̈ܝ ܕܝܠܗ ܗܘܝܬܐ ܒܙܒܢܐ. ܐܢ ܐܢܐ ܚܕ ܝܘܡܐ ܬܘܚܡܢܢ ܘܗܘܝܪܢ ܩܐ ܚܕ ܐܢܫܐ، ܝܗܒܐ ܝܘܢ ܩܐ ܛܘܦܣܐ $1، ܩܐ ܛܘܦܣܐ ܐܡܪܐ، ܛܘܦܣܐ، ܚܕ ܛܘܦܣܐ ܒܝܗܒܘܟܘܢ. ܐܢ ܐܢܐ ܝܗܒܢ $1، ܠܐ ܝܠܗ ܥܒܝܪܬܐ ܬܪܝ ܬܠܬܐ ܝܘܡܢ̈ܐ، ܚܙܝܢ ܩܕ $10 ܐܬܐ ܠܗܘܢ ܩܐ ܕܝܝ ܡܢ ܚܕܐ ܕܘܟܐ ܐܚܪܬܐ. ܥܓܒܢ ܒܓܢܝ، ܘܠܐ ܥܓܒܢ، ܣܒܒ ܡܪܝܐ ܒܚܙܝܐ ܝܠܗ. ܠܐ ܥܓܒܢ ܩܡܘܕܝ، ܝܥܢܝ ܡܪܝܐ ܒܥܝ ܐܡܪ ܩܐ ܕܝܝ، ܚܙܝ، ܐܢܬ ܝܘܬ ܪܝܓܐ ܕܝܝ. ܗܝܟ ܥܕܢܐ ܠܐ ܚܫܒܬ ܠܗ ܓܢܘܟ ܐܢܬ ܒܘܫ ܙܢܓܝܢ ܡܢܝ. ܐܢ ܐܢܬ ܪܘܚܡ ܠܘܟ ܠܚܕ ܡܣܟܢܐ ܩܡ ܝܗܒܬ ܠܗ $1، ܐܢܐ ܒܬ ܡܚܙܝܢܘܟ ܫܦܩܬܝ، ܒܬ ܝܗܒܢܘܟ 10. 100 ܒܬ ܝܗܒܠܘܟ ܡܪܝܐ. ܠܐ ܙܕܥܬ ܘܠܐ ܙܕܥܬ. ܗܒܠܘܢ ܩܐ ܡܣܟܢ̈ܐ، ܗܒܠܘܢ ܩܐ ܕܐܢܝ ܕܝܢܐ ܣܢܝܩ̈ܐ، ܘܪܚܡܘܢ ܥܠܝܗܝ، ܘܡܪܝܐ ܒܬ ܥܒܕ ܪ̈ܚܡܐ ܥܠܘܟܘܢ ܘܥܠ ܟܠܢ. ܐܢ ܐܠܗܐ ܒܣܡܐ ܠܗ، ܩܘܪܒܐ ܥܕܢܐ ܐܝܟ ܕܝܢ ܩܘܘܠܐ ܩܐ ܕܝܘܟܘܢ، ܒܬ ܡܨܠܝܢ ܩܐ ܕܝܘܟܘܢ ܚܕܐ ܚܠܩܬܐ ܕܥܒܝܕܐ ܝܘܢ ܥܠ ܡܘܠܕܐ ܬܪܝܢܐ، الولادة الثانية الجديدة، born again. ܒܚܝܠܐ ܕܡܪܝܐ ܩܘܪܒܐ ܥܕܢܐ ܐܢ ܐܠܗܐ ܒܣܡܐ ܠܗ ܘܝܗܒܠ ܠܝ ܚܝ̈ܐ، ܐܘܦ ܐܝ ܒܬ ܥܒܕܢ ܩܐ ܕܝܘܟܘܢ. ܐܝܟ ܕܒܐܡܪܐ ܝܘܢ ܩܐ ܕܝܘܟܘܢ، ܥܐܕܘܟܘܢ ܗܘܐ ܒܪܝܟܐ، ܘܐܝܟ ܛܠܝܒܐ ܝܘܢ ܗܡܫܐ ܒܛܠܒܐ ܝܘܢ، ܨܠܝܬܘܢ ܒܘܬ ܕܝܝ ܚܛܝܐ. ܫܒܩܢܘܟܘܢ ܒܫܝܢܐ، ܒܚܘܒܐ ܕܡܪܢ ܝܫܘܥ ܡܫܝܚܐ. ܦܘܫܘܢ ܒܫܠܡܐ.